ပြည်သူပြည်သားအပေါင်းတို့ အားလုံး ဂါရဝပါ။ အကျွန်ုပ် Arakan Pixel Media ကနိန် ညစာပိုင်း သတင်းထုတ်လွှင့်မှု အစီအစဉ်ကနိန် ပြန်လည် ကြိုဆိုလိုက်ပါရေ။ အေနိ ညစာပိုင်း သတင်းတိကိုလည်း အကျွန်ုပ် စံသိန်းနုနဲ့အတူ ကျွန်တော် စံသိန်းထွန်းတို့က တင်ဆက်ပီးလာဖို့စွာ ဖြစ်ပါရေ။ ဟုတ်ပါရေ ကို စံသိန်းထွန်း။ အကျွန်မတို့ ရဟိန်းနံရဲ့ သတင်းတိကတော့ သံတွဲကို စစ်ကော်မရှင်တပ်က လေကြောင်းကနိန် ပနာ ဗုံးကြဲတိုက်ခိုက်မှုတိ ပြုလုပ်ခပါရေ။ နောက်ပြီးကေ မြောက်ဦးမှာ ယာဉ်တိုက်မှု ဖြစ်လို့ ပြည်သူ နှစ် ယောက် ပြင်းပြင်းထန်ထန် ဒဏ်ရာ ရဟိန်းခရေ သတင်းနဲ့ ယိုးလမ်းမထဲမှာ ဖမ်းဆီးခံထားရရေ ရခိုင်နဲ့ ရှမ်း ဒေသခံ 50 နီးပါးကို စစ်ကော်မရှင်တပ်က စစ်သားစုဆောင်းရေးစခန်းသို့ ပို့ဆောင်လိုက်တေ သတင်းတိ ဖြစ်ကေပါရေ။ အကိုပါတို့ ရဟိန်းနံ သတင်းတိကိုလည်း တစ်ခေါက် ပြောပြပီးပါလင်။ ဟုတ်ပါယင် မ စံသိန်းနု။ ဒေကနေ့ နားထောင်ကြဖို့ ပြင်ပသတင်းတိကတော့ မိုးမိတ်ကို စစ်ကော်မရှင် ဗုံးကြဲတိုက်ခိုက်လို့ အချစ်တီးအပါအဝင် ပြည်သူ ခုနစ် ယောက် သေဆုံးမနာ ရှစ် ယောက် ဒဏ်ရာ ရလာပါရေ။ တနင်္သာရီတိုင်း ထီးခီးရွာကို စစ်ကော်မရှင် ဗုံးကြဲပါရေ။ ဖိလစ်ပိုင်မှာ ပြင်းအား 7.4 Richter scale ဟိ ငလျင်ကြောင့် အနည်းဆုံး လူ နှစ် ယောက် သေဆုံးလာရေ သတင်းတိ ဖြစ်ပါရေ။ မ စံသိန်းနုဘက်က ပြည်တွင်း သတင်းတိကိုလည်း တစ်ခေါက်လောက် ပြောပြပီးစေချင်ပါရေ။ ဟုတ်ပါရေ ကို စံသိန်းထွန်း။ အကျွန်မတို့ ရဟိန်းနံရဲ့ သတင်းတိ အထက်က အရင်ဦးဆုံး တစ်ပုဒ်ကို ပြောပြဖို့ဆိုကေ သံတွဲမြို့ကို စစ်ကော်မရှင်တပ်က လေကြောင်းကနိန် ပနာ ဗုံးကြဲတိုက်ခိုက်မှုတိ ပြုလုပ်ခပါရေ။ သံတွဲမှာ ဒေနိ အောက်တိုဘာလ 10 ရက်နိ မိုးထလောက်က အကြမ်းဖက်ဖက်စစ် စစ်ကော်မရှင်တပ်က လေကြောင်းကနိန် ဗုံးကြဲတိုက်ခိုက်မှုတိ ပြုလုပ်ခရေလို့ ဒေသခံတိက ပြောပါရေ။ ဒေနိ အောက်တိုဘာလ 10 ရက်နိ မိုးထ 8 နာရီ 20 မိနစ် အချိန်လောက်က သံတွဲမြို့နယ် ရဟီရွာ၏ အပါနားက တောင်တန်းတစ်လျှောက်ကို အကြမ်းဖက် စစ်ကော်မရှင်တပ်၏ jet fighter တစ် စီးက ရော့ကက် နှစ် ချီနဲ့ လာရောက် ပစ်ခတ်ခရေလို့ ဒေသခံတိက အကျွန်ုပ် Arakan Pixel Media ကို ပြောပါရေ။ ယင်းအတူ ပြီးခရေ အောက်တိုဘာလ 9 ရက်နိ မိုးထ 9 နာရီ 45 မိနစ် အချိန်လောက်ကလည်း သံတွဲမြို့နယ် ဆင်ခုန်းရွာဟိ အပါဟဲစက်တိကို စစ်ကော်မရှင် Navy ကနိန် လက်နက်ကြီးတိနဲ့ ပစ်ခတ်မှုတိ ပြုလုပ်ခပါသေးရေ။ ယပြီးကေ စက်တင်ဘာလ 28 ရက်နိ ည 11 နာရီခွဲ ဝန်းကျင်လောက်မှာလည်း သံတွဲမြို့နယ် ပဒိုကုန်းရွာ ဘုန်းကြီးကျောင်းနား အနောက်ဘက် တောင်ကုန်းတစ်လျှောက်ကို စစ်ကော်မရှင်တပ်က jet fighter နဲ့ နှစ် ကြိမ်တိုင်တိုင် လာရောက် ဗုံးချခပါသေးရေ။ ယင်းအတူ စက်တင်ဘာလ 29 ရက်နိ ညစာ 8 နာရီခွဲ ဝန်းကျင်လောက်မှာလည်း အကြမ်းဖက် စစ်ကော်မရှင်တပ်က jet fighter နဲ့ ဗုံးနှစ်လုံး လာချခလို့ အရပ်သားပြည်သူ တစ် ယောက် သေဆုံးလာပြီးကေ ငါး ယောက် ထိခိုက်ဒဏ်ရာရမှုတိလည်း ဖြစ်ပေါ်ခပါသေးရေ။ ဆက်လက်ပြီးကေ မြောက်ဦးမြို့မှာ ယာဉ်တိုက်မှုဖြစ်လို့ ပြည်သူ နှစ် ယောက် ပြင်းပြင်းထန်ထန် ဒဏ်ရာ ရဟိန်းခပါရေ။ မြောက်ဦးမြို့မှာ ဒေနိ အောက်တိုဘာလ 10 ရက်နိ နေ့ခင်းပိုင်းက ယာဉ်တိုက်မှုတစ်ခု ဖြစ်ပေါ်ခလို့ ပြည်သူ နှစ် ယောက် ပြင်းပြင်းထန်ထန် ဒဏ်ရာ ရဟိန်းခရေလို့ ဒေသခံတိက ပြောပါရေ။ ယင်း ယာဉ်တိုက်မှုကြောင့် ဒဏ်ရာ ရဟိန်းခရေ လူတိကတော့ မြောက်ဦးမြို့ စံရှာဆိပ် ရွာမရပ်ကွက်က ဦးဆန်းဌေးနိုင် ခေါ် ကိုမောင်ချေ 39 နှစ်နဲ့ မြောက်ဦးမြို့ ဦးတမောင်စိုးရပ်ကွက်က ဒေါ်ခိုင်သန်းဝင်း 46 နှစ်တို့ ဖြစ်ကေပါရေ။ ဒေနိ အောက်တိုဘာလ 10 ရက်နိ နေ့ခင်း 12 နာရီ မိနစ် 20 လောက်က ဦးဆန်းဌေးနိုင်နဲ့ ဒေါ်ခိုင်သန်းဝင်းတို့ နှစ် ယောက်စော ဘေးတွဲ ဆိုင်ကယ် တစ် စီးနဲ့အတူ အလင်းစျီးရပ်ကွက်ဘက်ကို လာရေအခါ ရွှေသင်္ကြန်ဟိုတယ်အနားအရောက် တစ်ဖက်က မောင်းလာရေ ကားတစ်စီးနဲ့ ဝင်တိုက်မိခရေလို့ ဒေသခံတစ်ယောက်က ပြောပါရေ။ ယင်း ယာဉ်တိုက်မှုကြောင့် ဦးဆန်းဌေးနိုင်မှာ ခေါင်း၊ ညာဘက်လက်မောင်း၊ ဘယ်ဘက်လက်မောင်းတို့မှာ ပြင်းပြင်းထန်ထန် ဒဏ်ရာ ရဟိန်းခရေပိုင် ဒေါ်ခိုင်သန်းဝင်းမှာလည်း အတွင်းဒဏ်ရာ ပြင်းပြင်းထန်ထန် ရဟိန်းခရေလို့ ဆိုပါရေ။ ယင်းအတူ ကုန်ခရေ အောက်တိုဘာလ 3 ရက်နိ မိုးထပိုင်းကလည်း မင်းပြားမြို့နယ်မှာ ယာဉ်မတော်တဆမှုကြောင့် တစ်ရက်တည်းအတွင်း အမျိုးသားနှစ်ယောက် သေဆုံးလာပြီးကေ နောက်ထပ် အမျိုးသားတစ်ယောက်နဲ့ အမျိုးသမီးတစ်ယောက်မှာလည်း ပြင်းပြင်းထန်ထန် ဒဏ်ရာရမှုတိ ဖြစ်ပေါ်ခပါသေးရေ။ အရာတစ်ပုဒ်ကတော့ ယိုးလမ်းမထဲမှာ ဖမ်းဆီးခံထားရရေ ရခိုင်နဲ့ ရှမ်း ဒေသခံ 50 နီးပါးကို စစ်ကော်မရှင်တပ်က စစ်သားစုဆောင်းရေးစခန်းသို့ ပို့ဆောင်လိုက်ပါရေ။ တောင်ကုတ်မြို့နယ်နဲ့ ပဲခူးတိုင်း ပန်းတနော်မြို့နယ် အစပ်ဟိ ယိုးတောင်လမ်းထဲမှာ ကုန်ခရေ ရက်ပိုင်းက ဖမ်းဆီးခံထားရရေ ရခိုင်နဲ့ ရှမ်း ဒေသခံ 50 နီးပါးကို အကြမ်းဖက် စစ်ကော်မရှင်တပ်က ဒေ ရက်ပိုင်းမှာ စစ်သားစုဆောင်းရေးစခန်းသို့ ပို့ဆောင်လိုက်တေလို့ သတင်းအရင်းမြစ်တိက ပြောပါရေ။ ယင်း ဖမ်းဆီးပနာ စစ်သားစုဆောင်းရေးစခန်းသို့ ပို့ဆောင်ခံလိုက်ရရေ လူတိကတော့ တောင်ကုတ်နဲ့ ပန်းတနော်လမ်းတစ်လျှောက်ဟိ ရဲတုမူရွာက ခြောက်ယောက်၊ စလူရွာက လေးယောက်၊ ဒိုးနွယ်စွန်းရွာက 12 ယောက်၊ ရေပူကီးရွာက ကိုးယောက်၊ ပနင်းစွန်းရွာက သုံးယောက်နဲ့ နောက်ထပ် ဒေသခံတချို့ အပါအဝင် စုစုပေါင်း ဒေသခံ 50 နီးပါးတို့ ဖြစ်ကေပါရေ။ ယင်း ရခိုင်နဲ့ ရှမ်းလူမျိုး အနည်းဆုံး 50 လောက်စော ဒေကို အောက်တိုဘာလ ပထမပတ်အတွင်း တောင်ကုတ် ပန်းတနော် ယိုးလမ်းကနိန် တဆင့် တောင်ကုတ်မြို့က ရန်ကုန်အပါအဝင် ပြည်မဟိ မြို့တိသို့ မှောင်ခိုလမ်းတိက လာရေအချိန်မှာ အကြမ်းဖက် စစ်ကော်မရှင်တပ်က ဖမ်းဆီးလိုက်ခစော ဖြစ်ပါရေ။ ယင်း အထဲ ကုန်ထမ်းကုန်ပို့ရေ လူတိနဲ့ ရင်းနှီးရေ လူတိ စစ်ကော်မရှင်နဲ့လည်း အဆက်အသွယ် ဟိရေ လူတိယောက်က သူရို့အုပ်စုထဲက လူတိပါလွန်းလို့ စစ်သားတိကို လှမ်းမေးအခါ သူရို့တိကို ဒေသပိုင်အတွင်း စစ်ကော်မရှင်တိက စစ်သားစုဆောင်းရေးသို့ ပို့လိုက်ပြီးယာ ဖြစ်တေလို့ သတင်းအရင်းမြစ်တိက ပြောပါရေ။ လက်ယိင်း ဖမ်းဆီးခံရပြီး စစ်သားစုဆောင်းရေးစခန်းသို့ အပို့ခံလိုက်ရရေ ဒေသခံတိမှာ မိသားစုနန့် တစုံတရာ အဆက်အသွယ် မရရေပိုင် ဇာနေရာမှာ ထားလေဆိုစွာကို မသိရသေးရေအတွက် မိသားစုတိမှာ စိုးရိမ်နေကြရရေလို့လည်း သိရပါရေ။ ယင်းအပြင် ရန်ကုန်အပါအဝင် အကြမ်းဖက်စစ်ကော်မရှင်တိ ထိန်းချုပ်ထားရေ ဒေသအမျိုးစုံမှာ စစ်ကော်မရှင်တိစွာ ဒေသခံလူငယ်တိကို ပစ်မှတ်ထား ဖမ်းဆီးပနာ တပ်သားသစ်အဖြစ် စစ်သင်တန်းကျောင်းသို့ ပို့ဆောင်လို့ ဟိနေစွာလည်း ဖြစ်ပါရေ။ ဟုတ်ပါယ မစိန်သင်းနော်။ ယခုတစ်ခါ ကျွန်တော်တို့ ပြည်ပသတင်းတိဘက်ကို အလှည့်ပေးခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ မိုးမိတ်ကို စစ်ကော်မရှင်တိ ဗုံးကြဲလို့ အရှေ့တီးအပါအဝင် ပြည်သူခုနစ်ယောက် သေဆုံး၊ ရှစ်ယောက် ဒဏ်ရာရလာရေ သတင်းနန့် စချင်ပါရေ။ မိုးမိတ်မြို့နယ် ဝဲပေါက်ရွာကို အောက်တိုဘာ 9 ရက်နေ့ ညစာပိုင်းမှာ ကုန်ခဲ့ရေ အောက်တိုဘာ 9 ရက်နေ့ကလည်း မိုင်းလုံမြို့နယ် မင်းဟုံရွာကို အကြမ်းဖက်စစ်ကော်မရှင်တိက လေကြောင်းကနေ ဗုံးကြဲတိုက်ခိုက်ခဲ့လို့ အရှေ့တစ်ယောက်အပါအဝင် ပြည်သူ 10 ယောက် သေဆုံးခဲ့ပနာ သုံးယောက် ထိမှန်ဒဏ်ရာရခဲ့ပါသေးရေ။ အကြမ်းဖက်စစ်ကော်မရှင်တိစွာ TNLA အပါအဝင် တခြားတိုင်းရင်းသား လက်နက်ကိုင်တပ်တိနန့် ပြည်သူ့ကာကွယ်ရေးတပ်ဖွဲ့တိ တိုက်ခိုက်သိမ်းပိုက်ထားရေ နေရာတိသို့ လက်နက်ကြီးပစ်ခတ်မှု၊ ဒရုန်းဗုံးကြဲမှုနန့် လေကြောင်းတိုက်ခိုက်မှုတိ ပြုလုပ်ပနာ အပြစ်မဲ့ အရပ်သားပြည်သူလူထုအပေါ် စစ်ရာဇဝတ်မှု ကျူးလွန်နေရေလို့ TNLA က ဆိုပါရေ။ ယင်းကြောင့် ပြည်သူတိအနေနန့် အကြမ်းဖက်စစ်ကော်မရှင်၏ ဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စစ်ရေးသတိ ဟိဖို့လိုအပ်ပြီး လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာကြဖို့လည်း TNLA က တိုက်တွန်းဖော်ပြထားပါရေ။ ဆက်လက်ပြီး တနင်္သာရီတိုင်း ထီးခီးရွာကို စစ်ကော်မရှင် ဗုံးကြဲရေ သတင်းကို ပြောပြပေးချင်ပါရေ။ တနင်္သာရီတိုင်း ထားဝယ်မြို့နယ်က ကရင်အမျိုးသားအစည်းအရုံး KNU ထိန်းချုပ်ထားရေ ထီးခီးရွာကို ကနေ့မှာ စစ်ကော်မရှင်တိက လေကြောင်းကနေ ဗုံးကြဲတိုက်ခိုက်ခဲ့ကြောင်း KNU ၏ မြိုင်ထားဝယ်ခရိုင် ပြည်သူ့ဆက်ဆံရေးနန့် သတင်းပြန်ကြားရေးက သတင်းထုတ်ပြန်ပါရေ။ အကြမ်းဖက်စစ်ကော်မရှင်က ထီးခီးရွာကို ဂျက်ဖိုက်တာ TFC 2000G အမျိုးအစား လေယာဉ်နန့် နှစ်ကြိမ်တိတိ ဗုံးကြဲခဲ့ပနာ တိုက်လေယာဉ်မှာပါရေ အိုလီဂန်း စက်သေနတ်နန့်လည်း နှစ်ကြိမ် ပစ်ခတ်ခဲ့စွာကြောင့် ပြည်သူပိုင် ပစ္စည်းဥစ္စာတိ ပျက်စီးဆုံးရှုံးခဲ့ပြီး ပြည်သူတိမှာ ဘေးလွတ်ရာသို့ ထွက်ပြေးတိမ်းရှောင်နေကြရရေလို့ ဆိုပါရေ။ ကုန်ခဲ့ရေ အောက်တိုဘာ 8 ရက်နေ့ကလည်း ယင်းထီးခီးရွာကိုပင် အကြမ်းဖက်စစ်ကော်မရှင်က ဗုံးကြဲခဲ့လို့ ပြည်သူ 350 ကျော် ဘေးလွတ်ရာသို့ ထွက်ပြေးတိမ်းရှောင်နေကြရကြောင်း သိရှိရပါရေ။ နောက်ဆုံးတစ်ပုဒ်အနေနန့် ဖိလစ်ပိုင်နိုင်ငံမှာ ပြင်းအား 7.4 ငလျင်ကြောင့် အနည်းဆုံး လူနှစ်ယောက် သေဆုံးလာရေ သတင်းပါ။ ဖိလစ်ပိုင်တောင်ပိုင်း ကမ်းလွန်ပင်လယ်ပြင်မှာ ဒီကနေ့ မိုးခေါင်က လှုပ်ခတ်ခဲ့လို့ အနည်းဆုံး လူနှစ်ယောက်က ဖော်ပြခဲ့ပါရေ။ ဖိလစ်ပိုင်နိုင်ငံ မန်ဒါအိုဒေသ မန်နေ